हाय संग मैंने गोटे न्यू ब्लॉग को बहुत दिन पर आपण मानक मो तरफ स्वागत। तो जेहेतु आज आमर कौन घर काम हो तो बहुत सारा रोषे हो तो आज छात बना तो कौन बना तो चलते देखा बिंटी तो चलते आज ब्लॉग टी स्टार्ट करिया। बिंटी तो आस तमें आज कैमेरा धर तो बहुत दिन पर आज ब्लॉग मैंने बनाऊँ बहुत दिन है टोटल भी ब्लॉग बनई नी सांग मैंने केते सारा माछ अणाई तो ये सब आमर धुआ जी तो आज मिस्त्री आसते तो सी खाइबे ये भगवान ये छिड़ू नहीं तो सब जाक धुआ जी धुआई सारा तो भजा बना देखे तो 1.5 केजी 2 केजी माछ बिल्कुल आज हैरान हे मो तुम आज हैरान हम ना ये आईस भारी विरक्त काम एमती धरची उठेल मुझे गोड़े दूसरी तो 2 चामच देदेवा कॉर्नफ्लोर तो मन कर मार तो ये आम हल्दी गुंड किसी ऐड करवा तो लंका गुंड भी 1 चामच ऐड करवा तो ये लुण भी 1 चामच ऐड करवा तो आपको भले भाव गोल दबा ना मारुचा ना तो ये आम भल भाव गोल दबा पूरा गोल जाए तो ये आम माछ पूरा मैरिनेट कर देछि पूरा बढ़िया से देखिए आमर पूरा कढ़ी गरम हो सारा तो ये माछ भी भल भाव पूरा मैरिनेट कर रखी तो आम ए छाणीबा तो माछ को भल भाव छाणीदबा तो गोटे पकई देखिए तेल गरम हो तो हल्का तेल गरम हो तो सबू जगह एमती छाणीदबा तो ये देखिए हमर के माछ के बढ़िया से फ्राए हो जाउची तो हमारा माछ पूरा बढ़िया से फ्राए हो गला तो ये मुझे चा भी बसई देती कहीं जेहेतु घर कम हो पीबे तो मुझे चा बसई देती तो ये आमर माछ भजा जाइए देखिए तो केते बढ़िया से माछ भजा भी हो गला तो जेहेतु हमारे ये भजा हो गला सी भल से बाहर करदे आम तो सब जाक बाहर करदे तो देखो के बढ़िया से लाल पड़ जाए तो सब जगह एमती बाहर करदे आस्ते आस्ते तो यहाँ जेहेतु टे पीसटा टे मोटा अच्छी तो यहाँ टे आउ टे हम तो देखो तो बढ़िया से हमारा फ्राए हो जाए तो ये देखा
तो हुସିଆरी हेବା ପାଇଁ ପଡ଼ିବ, କାହିଁକିନା ତେଲଟା ଯେହେତୁ ଫୁଟିକିନା ଜୋରରେ ପଡ଼ିଯିବ। ଏଇଠି ଦେଖିପାରୁଥିବେ କେତେ ବଢ଼ିଆ ସେ ଆମର ମାଛ ଭଜା ହେଇଗଲାଣି। ତ ସାଙ୍ଗମାନେ ଦେଖିପାରୁଥିବେ ଏଠି ମସଲାକୁ ମୁଁ ଭଲସେ ପୁରା କଷି ଦେଇଛି। ତ ସେଥିରେ ଆଳୁ ବି ପକେଇକି ବଢ଼ିଆ ସେ ମୁଁ କଷି ଦେଇଛି। ମସଲା ଆମର ବଢ଼ିଆ ସେ ହେଇଗଲାଣି। ତ ଏବେ ଆମେ କ'ଣ କରିବା ନା ସେଥିରେ କିଛି ପାଣି ଦେଇଦେବା। ତ ଦେଖିପାରୁଥିବେ ମସଲା କେତେ ବଢ଼ିଆ ସେ ଆମର ପୁରା କଷା ହେଇଗଲାଣି। ତ ସେଥିରେ ଆମେ କିଛି ପାଣି ଦେଇଦେବା। ଦେଖିପାରୁଥିବେ କିଛି ପାଣି ଦେଇକି କିଛି ସମୟ ପାଇଁ କଷି ନେବା। ଏପଟେ ବି ଭାତ ବସାଇଥିଲି, ଭାତ ବି ଟିକେ ଦେଖିଥିଲି। ତାପରେ ତ ଦେଖିପାରୁଥିବେ ଏଠି ମୁଁ ଦେଇଦେଇଛି ଯେତିକି ମାନେ ଝୋଳ ରଖିବା କଥା ସେଇ ହିସାବରେ ମୁଁ ପାଣି ଦେଇଦେଇଛି। ତ ଯେହେତୁ ଝୋଳଟା ଟିକେ ଫୁଟିଲେ ତ ତାପରେ ଆମେ ଯେଉଁ ଭଜା ମାଛକୁ ରଖିଥିଲେ ତ ତାକୁ ପକାଇବା। ତ ସେଥିପାଇଁ ଏଠି ଦେଖିପାରୁଥିବେ ଆମର ଏଇଠି ପୁରା ଝୋଳଟା ଫୁଟି ଆସିଲାଣି। ତ ତାପରେ ମୁଁ ଯେଉଁ ମାଛ ଭଜା ଯାକ ସବୁ ରଖିଥିଲି ତ ଏବେ ଆମେ ତାକୁ ପକାଇଦେବା। ତ ଦେଖିପାରୁଥିବେ କେତେ ବଢ଼ିଆ ସେ ମୁଁ ପକାଇ ଦେଉଛି ଓ କେତେ ବଢ଼ିଆ ଦେଖାହେଉଛି। ଖାଇବା ପାଇଁ ବି ପୁରା ସେତିକି ଟେଷ୍ଟ ଲାଗିବ। ତ ସେୟା ସାଙ୍ଗମାନେ, ତ ଦେଖନ୍ତୁ ଏଠି କେତେ ବଢ଼ିଆ ସେ ଆମର ହେଇଯାଉଛି ତରକାରୀ। ତ ଦେଖନ୍ତୁ ତ ଏଇଠି ଦେଖିପାରୁଥିବେ ବଢ଼ିଆ ସେ ହେଇଗଲାଣି। କିଛି ସମୟ ଗଲା ପରେ ଆମେ ସେଥିରେ କିଛି ଧନିଆ ପତ୍ର ବି ଆଡ଼୍ କରିଦେବା। ତ କିଛି ସମୟ ଗଲା ପରେ ଭଲସେ ଫୁଟି ସାରିଲା ପରେ ଆମେ ଧନିଆ ପତ୍ର ସେଥିରେ ପକାଇଦେବା। ତ ଦେଖିପାରୁଥିବେ ତ ଏଇଠି ମୁଁ କ'ଣ କଲି ନା ଯେଉଁ ଧନିଆ ପତ୍ରକୁ କାଟିକି ରଖିଥିଲି ତ ପକାଇଦେଲି। ପକାଇ ଦେଇ କିଛି ସମୟ ଫୁଟିବା ପାଇଁ ତରକାରୀଟା ଛାଡ଼ିଦେବା। ତ ଦେଖିପାରୁଥିବେ ଏଠି ତରକାରୀ ବି ଆମର ବଢ଼ିଆ ସେ ଫୁଟିଗଲାଣି। ତ ଏଇଠି ମୁଁ କିଛି ଗରମ ମସଲା ଆଡ଼୍ କଲି। ତ ଦେଖିପାରୁଥିବେ କେତେ ବଢ଼ିଆ ଦେଖାହେଉଛି ଆଉ ଖାଇବା ପାଇଁ ପୁରା ସେତିକି ଟେଷ୍ଟ। ତ ଏମିତି ସୁନ୍ଦର ସୁନ୍ଦର ବ୍ଲଗ୍ ଦେଖିବା ପାଇଁ ମୋ ଚ୍ୟାନେଲକୁ ଲାଇକ୍ କରନ୍ତୁ, ସେୟାର କରନ୍ତୁ। ତ ସବସ୍କ୍ରାଇବ୍ କରିବା ପାଇଁ ଜମାରୁ ବି ଭୁଲନ୍ତୁନି। ତ ଏମିତି ମାନେ ଆପଣମାନେ ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କଲେ ଏମିତି ସୁନ୍ଦର ସୁନ୍ଦର ଭିଡ଼ିଓ ଆପଣମାନେ ବି ଦେଖିପାରିବେ। ତ ଦେଖିପାରୁଥିବେ ଏଠି କେତେ ବଢ଼ିଆ ସେ ଆମ ତରକାରୀ ପୁରା ରେଡ଼ି ହେଇଗଲା। ତ ଦେଖନ୍ତୁ କେତେ ବଢ଼ିଆ ସେ ଆମର ପୁରା ତରକାରୀ ରେଡ଼ି ହେଇଯାଇଛି।